حق نزرارب حد والد بود مهدانن عميق حقوس يرخباين واقا خان كيتفلت زبز حكا زلو بدل ناي فقري تحكلنيا من قدي نك مسلكا كمي كتصاوتا كم زلوان تأنكي قانين زفلتا نزدما الشي زبل ملسي كي هابا سميعتكم كقوطات أران عبئدكم كي حاسكم ون كل قزيم نهادنكم ون نخت نبرو مئنتان خوانيلن زتصاوتو زتلمده قندما أودات بزح كزي شلل تبلوو حموشتا من قدتات اللوية ازوم نقرات زياتهم ترى بهرتاتا يكونو ويدما عملا داخونن وي كاب دك أنستيو كمزا عينة عمل زلوون عينة والد اللوائين إلكم تحالفو نقر يكونن ازمان قد زي سمعت كان مقوط صار خونيلن زخادوون زرعاخو من علامة ازن نحردا زي فاليتكم دما بقليلو أبك أنديلنا أتيوان عن كليل النابلكم نخت نبرو إيان زقابراخم تخكلن ميستر فقر نخيت فلتوهم زقبأكم خبري نخيت ملكاتو كاودما ريحكم نكيت رحقو زقابرالو اتوانا صواتانيو حزوان ازنا قارزين دحر زي فاليتكا ويدمان دحر زي تردي خايو كل زي قليل كاترين دحر دا أخوينكا بقليلو يزبلكا أبك أنديلنا أتيوان عن كليل النابل كان نخد نبر ينسقب رخا سلازي ازبل حتى نزي بمفلات حيل خانسلت عن كان كتملس ددحريا عن كليل مبال كتقوارت كبرخان واقا خانون نكتردا كسع موداتا مسايت نحيخا نابتم زتصاوتهم صواتات نخد اذن كمز مسلا اوالد كاب زتصاوتو صواتا قطر حدا بسمعت اتووص مبالي حدا معلتي بزي مقرات تتصحفلكا تدنقكا فرات تقلصلكا نمصا دما بلان تقبرو اب زقصل اوان دما زحل تبل ترحق ملتي تهبن هندبت تدبر وي دما بيزي تخون اذا نجر اغاطامي وي هندبت تفطر نجر يو الكا تحلفو نجر ايكونن حليفو شلل كبلو بمبال حاسيبكا تقبرو سلطانخا متناخريو نعخا دما زبلته ولف نكتكون يقبركا حليفو بتهبكان بترخبون فقري وشتخا كي يرجع تقبرو فقري بمهابن بشلالتنتن نتقايرت بترئيكا بهاري تقاقي كي يخون النابلكا بزوح كتحسبن تخرتا نمملاس كتبل تتأميد كانك تسأنحن تقبركا نابنت لومي بتعمي كم تفكركان كم زنافقات كان تزارب صباح دما ايخونن زنافقات كتمثل زفقرت كتمثل نتا سلامتاكوا طفيات وعل ازي قلت زي كونه كيدي عبي ጭንቀት ይፈጥራልካ ንስኻ ድማ መረጋገጽን ምርካብ ክትሃድና ትግደድ እቲ ዘልመደትካ ወይ ድማ እቲ ተማለሪአትካ ዝነበረት ፍቅሪ ዝመስል ባህሪኣ ክትምልስ ድማ ነብስኻ ናደኸመት ትረኽባ እዚ ጸዋታ እዚ ምፍላጥ ነብስኻ ሓራን ምውጻእ ፈላማይ ጽግሙ እዩ ሓደ ሰብ ብዘይ ምንም መብራህሪ ክርሕቕ እንተወሲኑ ንስኻ ምንም ዓይነት ምኽንያት ወይ ድማ መብራህሪ ሄትድለ ወይ ብነብስኻ ሓድሽ መብራህሪ ሄትፍጠር ከምዝ ትገብር እንድሕርዳ ሃሊኻ ኮይንካ ምልክት ብስለት እዩ ሰብ ክርሕቐካ ከሎ ናይ ትኹረት ሽልማት መሃብ ደወብል መብዛሕትኡ ግዜ ወዳት ከምኡ ስለ ዝኾንኩም እዩ እታ ዘይተፍቅረኩም ዘይትደልየኩም ከምዝ ጌምና ተጻውተት ትነብር ጓል ኣንስተይቲ ክትረኽቡ ከለኹም ከም ሽልማት ብዙሕ ፍቅሪ ትህብዋ እትደልዮ ገንዘብ ተልዩ ወይ እትደልዮ ካባኸም እትደልዮ ነገር ተልዩ ከም ሽልማት ተቕርቡላ እሞ ከም ድላያ ንኽትከውን ነብስኹም ስጥሕ ተብሉ እዚ ድማ እታ ተጠቕመኩም ተድለይኩም ጓል ኣንስተይቲ ንከይትራኽቡ ካብዚ መሊእኻ ርክብነት ዘይብሉ ዕንክሊል ዝኾነ ፍቅራዊ ርክብ እውን ንኸይትወፁ بتا نعاكم زي تخون قوالا نستيتي ولفات خوينكم نختنابرو يقابركم خلاي دما مول انت سيبلو السقطة بزوخانا مخنات كاباخا ترحق قندما مول اي تقابرون ريحق اي ترحق اكانيا قريباون اي تقرب اكانيا بقى خويننا ايو كابحزي تفلالينا اينا الكاك تحسب كلها ترقوم قلبا قندما ترقوم زلو زمسل اب السوشيال ميديا بوست تقبر فوتوخا لايك تقبر ويدما هاي تبلكا ازوم انا اشتن سقمتتات اب قوامكا كي تتصنع
بسمعتك أسيرة تسنحلو بالحتايو مصنعتታት ድማ ከም ዝሕብርዎ ሰባት ካብ ዝተዓፀወ ጉዳይ ካብ ዝተወደአ ጉዳይ ንላዕሊ ተንጠልጢሉ ዝተረፈ ጉዳይ ከም ዘይርስዑ ይገልጽ። እዚ እውን እቲ ኣብ መንጎኹም ዝተፈጠረ ርክብ ሙሉእ ብሙሉእ ከይሕፅቦ ብምግባር ከይትርስዓን እናሃደንካያ ንኽትነብርን መንገዲ ትኸፍተልካ። ንስኻ እውን ኣብ መንጎኹም እንታይ ከም ዝተፈጠረ እናሓሰብካ ከይገመትካዮ ኣብ መንጎ نتا ጓለንስተይቲ ናሓደንካያ ትነብር ወይ ዓርስኻ ትራኽቦ ከምዛ ዓይነታት ፀዋታ ካብ ነብስኻ ርሕቕ ናይ ሓደ ሰብ ፍቕርን ርክብን ግልጽ መሲሉ ተዘይተራኢካ ብግልጽ ውፅኢኻ ተዛረብ ወይ ድማ ረሓቕ ስነ ልቦናዊ መታለሊ ዘይኮነስ ግልጽነትን ክብርን ይግበአካ እቲ ሳልሳይ መንገደን ድማ ኣብ ቅድሜኻ ምስ ካልኦት ኣወዳት ቀለልቲ ርክባት ምግባር እዚ ባህር እዚ ንኻልኦት ሰባት ዘለዋ ሓቃዊ ዝኾነ ድሌት ዝግለጸሉ ኣይኮነን ንስቶም ሰባት ክትስሕቕ ፍቕራ ክትገልጽ ወይ ድማ ለካምሽ ልዕሊ መጠን ምቅርራብ እተርኢ ዘላ ናይ ማን ነቶም ሰባት ደልያቶም ወይ ድማ ክብሪ ክትቦም ደስ ኢልዋ ኣይኮነን እዚ ንዓኻ ናይ ዘይምትእምማን ስምዒት ንክስምዐካ ምግባር ናይ ምፍኽኻር ስምዒትካ ምቅፅጻልን ልዕሊ መጠን ልጥፍ ኢልካ ንኽትነብር እትገብረሉ ስልቲ እዩ ቅንእኻ ብምጉህሃር ኣብ ኢድካ ንክትጸንሕ ጠንኪርካ ክትሰርሕ ኣለካ ዝብል መልእኽቲ እትሕልፈሉ ባህርያ እዩ ብቐሊሉ ዝርከብ ኣይኮንኩን ኩሎም ደለይቲ እዮም ማንም ዝደለኽዎ ወዲ ከም ድላዬ ክረክብ ዝኽእል ዓይነት ጓለንስተይቲ እየ ዝብል ዓብዪ ዝኾነ መልእኽቲ እትሕልፈሉ መንገዲ እዩ ንስኻ እውን ኣብዚ ስሉስ ኩርናዕ ማእኸል ኣቲኻ ሓይልኻን ክብርኻን ክተመስክር እታ ጓለንስተይቲ እውን ክተፍቅረካ ክትብል ዘይመንነትካ ተርኢ ልዕሊ መጠን ፍቕሪ ለጋሲ ትኸውን ተነጻጺርካ ወይ ድማ ተወዳዲርካ እታ ጓለንስተይቲ ኣብ ኢድካ ክተጽንሓ ትፍትን እዚ ነገር እዚ ግልጺ ኣብ ዝኾነልካ ሰዓት እቲ ፀዋታ ኣይተቐጽሎ ወይ ድማ ፍጹም ኣይትጻወት ዋጋ ከም ዘይብልካን ካልኦት ሰባት ከም ዝበልጹኻን ክስምዐካን ተገይራ ሕዚ እውን ብግልጽ ተዛረባ ብድሕሪኡ ስቕ ኢላ ተቐጽሎ እንድሕር ደኣ ሃልያ ኮይና ንዓኻ ስምዒት ከም ዘይብላ መረጋገፂ እዩ ክብርኻን ተመራጽነትካን ድማ ብኻልኦት ክረጋገጽ ኣይትፍቀድ ብነብስኻ እኹል ኢኻ ብነብስኻ ተመራጺ ኢኻ ብዘለካ ክብሪ ተፍቅረካ ጓለንስተይቲ ድማ ክትረክብ እትኽእል ወዲ ኢኻ ምስ ካልኦት ኣወዳት ብምንጽጻርን ብምውድዳርን እትረኽባ ጓለንስተይቲ የላን ራብዓይ ድማ ከምዚ ዓይነት ደቂ ኣንስትዮ ዝጥቀማሉ መንገዲ ሚስጥርካ ምክፋል እዩ ከቢድ ዝኾነ ሚስጥር ትዛረበካ ኣብቲ ቦታ ተሰማዒት ትኹረት ዝወሃባ ሓሳባት ወይ ድማ ኣማራጽታት ክትህባ እናሓሰብካላ ትውዕል ዓይነት ጓለንስተይቲ ትኸውን ኩሉ ግዜ ናይ ክልቴኹም ዓለም ኣብናታ ዓለም ጥራሕ ተጸሚዱ ንክጸንሕ ትገብር እዚ እምነትካ ንምርካብ ተባሂሉ ዝኽየድ ስልታዊ መንገዲ እዩ መብዛሕትና ደቂ ሰባት ከምዚ ሚስጥሩ ዝዛረበና ሰብ ክንረክብ ከለና ብድሕሪኡ ድማ ሓሳባት ክንህቦ ከለና ዝቕበለና ዓይነት ሰብ ክኸውን ከሉ ነቲ ሰብ ልዕሊ መጠን እምነትና ንድርቢ ኢና ትክክለኛ ሰብ ከም ዝረኸብና ዝእመን ወይ ድማ ተኣምኑ ሰብ ከም ዝኾነ ድኽመቱ ስለ ዝተዛረበካ ልዕሊ መጠን ናትካ ክብርን ዋጋን ሓፍ ዝበለ መሲሉ ንክስምዐካ ይገብር እዚ ነገር እዚ ግን ኣይቕጽልን ኣብ ዝኾነ ሰዓት እምነትካ ምስ ረኸበት ተረኻ በፂሑ ድኽመትካ ብትዛረበሉ ወይ ድማ ሓሳባታ ክትደሊ ከለኻ ከም ተራ ነገር ሸለሊላ ተሓልፈካ ዓብዪ ነገር ከም ዘይኮነ ክስምዐካ ትገብር ክትስማዕ እምበር ክትሰምዕ ዘይትደሊ ጓለንስተይቲ ከም ዝኾነት ተርእየካ እዚ እውን ኣንጻራዊ ዝኾነ ስምዒት ኣብ ውሽጥኻ ክፍጠር ብምግባር ልዕልነታ ክተመስክር እትገብረሉ ስልቲ እዩ ስለተኣምነኒ ሚስጥር ኣካፊላትኒ ዝብል ሓሳብ ኣለካ ግን ድማ ኣብ ውሽጥኻ ዝተሰምዐካ ስምዒት ከተካፍላ ከለኻ ተራ ከም ዝኾነ ክስምዐካ ትገብር ኣብዛ አንጻራዊ ስምዒት እዚ ተጸሚድካ ሕንቅልተይ ኮይናትካ ርክብኹም ንክቕጽል እትገብረሉ መንገዲ እዩ ስለዚ ሕዝውን እዚ ነገር እዚ ኣብ ዝተፈጠረሉ ወይ እዚ ስምዒት እዚ ኣብ ዝተሰምዐካ እዋን ንድሕሪት ምልስ ብምባል
እትዘካፈለትካ ሚስጥርን ድሌታታን አጸቢቅካ ተገንዘቦም ዝስምዐካ ዘሎ ስምዒት ሓቂ ድዩስ ዋላስ ሰባት ተጻዒኖምካ ዘይመንነቶም ብምርኣይ እቲ ሓሶት ዝኾነ መንነቶም ሓቂ ክመስል ብምግባር ዝተፈጠረ እዩ። ሓምሻይ ድማ ዕጥቂ ሶሻል ሚድያ እዚ ማለት መብዛሕትአን ደቂ ኣንስትዮ ኣብ ሶሻል ሚድያ ብጣዕሚ ዝተመላክዑ ኢዲት ዝተገበሩ ፎቶታት ብምልጣፍ በብዙሓት ደቂ ተባዕትዮ ተፈተውቲ ተመረፅቲ ከም ዝኾና ዘመስክራሉ መሳርሒአን እዩ። ኣብ ሶሻል ሚድያ ፎቶታት ብምልጣፍ ክኸውን ይኽእል እዩ። ኣብቲ ሚድያ ምስ ካልኦት ሰባት ዘለዋ ርክባት ብግልፂ ንክትሪኦ ምግባር ክኸውን ይኽእል እዩ። ሰባት ዝፅሕፉላ ኮሜንት ወይ ብውሽጢ ዘብቅዕዋ ነገር ወይ ድማ እትረኽቦ ላይክ ብምጥቃም ናትካ ኣእምሮ ተደላይት ከም ዝኾነት ንክትሓስብ እትገብረሉ እዩ። ምስ ብዙሓት ሰባት ርክባት ትገብር። ሶሻል ሚድያ እንዲሁ እንታይ ደሞ ፀገም ኣለዎ እዩ ብዝብል ምኽንያት ንዓኻ እውን ብግልፂ ንክትሪኦ ትገብረካ። ንኣብነት ስልካ ገዲፋትልካ ክትኸይድ ትኽእል። ንስኻ እውን ተደላይት ከም ዝኾነት ንነብስኻ ብምምዝካር እዛ ጓል ኣንስተይቲ ልዕሊ ነብስኻ ኣግኒንኻ ኣግዚፍኻ ብምርኣይ ኩሉ ግዜ እንታይ ንክትሃድናን ደድሕሪኣ ኮለል ንክትብልን ውሽጥኻ ሙሉእ ብምሉእ ትፈቕደሉ ብኡ ድማ ተግባራዊ እናገበርካዮ ንዓርስኻ ትረኽቦ ማለት እዩ። እዞም ልማዓንቲ የምፅልኩም ዘለኹ 5 ነጥብታት ደቂ ኣንስትዮ ክተሳድድወን ዝገብራሉ እቶም ቀንዲ ዝኾኑ መንገድታትን እዮም። እዚኦም እንድሕር ፈሊጥካ ኮይንካ ሕዚ እውን ፍጹም ክትታለል ኣይትኽእልን ኢኻ። ካብኡ ድማ ኣብ ተራ ዝኾነ ፃወታ ነብስኻ ክትረኽባ ኣይትኽእልን። ከምቲ ዝበልኩኻ ኣብ ፈለማ ሓደ ደቂ ኣንስትዮ ናይ እማን ፍቕሪ ፀሚእወን ወይ ሓዳር ወይ ቁም ነገር ደልየን ዘይኮነሲ ብደቂ ተባዕትዮ ተደለይቲ ብምዃንን ዝረኽብኦ ከምዚ ዕሙቕ ዝኾነ ሓጎስ ኣሎ። እዚ ሓጎስ እዚ ንምርካብ ክብላ ደድሕረ ወዳት ንክኸዳ ዝገብረን ባህሪእን እዩ። ኣብዘን ደቂ ኣንስትዮ ማእኸል እዚአን ተተራኺብካ ድማ እታ ንዓኻ ትኸውን ጓል ኣንስተይቲ ምርካብ ከም ሕልሚ እዩ። ስለዚ እዚ ፀዋታ እዚ ተረዲኻ ነብስኻ ክተድሕን ሓፍትኻ ይምኽረካ። ኣብ ገጻሊ ድማ ካሊእ ሓሳብ ሒዘልኩም ክመጽእ ክሳብ ሽዑ ሰላም።